Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་ཉི་མ་སྐྱོད་པ་སང་ན་ང་དལ། དེ་སང་སྔན་མ་སྐྱན་ཐུང་བི་ན་ངས་ཉེ་ཞའི་སྐུ་མདུན་ལ། དེ་ནས་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་པར་ཐར་པ་རྒྱས་པར་བཀོད་པ། པདྨ་བཀའ་ཡི་ཐང་ཡིག། དེ་ནང་ཁྱེད་ནང་ལེའུ་37པ། གདུལ་བྱའི་ཞིང་ཁམས་ལ་གཟིགས་མཁན། 38པ། ལྷ་ལྕམ་མནྡ་ར་བ་ཁྱེད་ནང་བྲམ་ཟེ་སྐུ་ཤ་དེ་ནས་ཐོབ་མཁན། ཡང་39པ། དེ་ནས་ལྷ་ལྕམ་མནྡ་ར་བ་ནང་གུ་རུ་རིན་པོ་ཆེ་ཞལ་འཕྲད་མཛད་མཁན། དེ་སྐོར་ལ་ཁྱེད་ནང་ང་ཉེ་ཞ་རང་སྐྱན་ཐུང་ཞིག་བརྒྱུད་དེ་ཕུལ་པིན། མ་མང་པོས་གཟིགས་སོག། མ་མང་པོ་བ་ཐུགས་མཉེས་སེ་འདུག། སྤ་སྤེ་ཡང་མ་མང་པོ་སླེབས། དེ་ནས་སྤོབས་པ་ཡ་སྐྱེད་མཛད་མཁན་ནང་མ་མང་པོ་འདུག། ཉེ་ཞ་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་དེ་རིང་ང་ལྟ་ལེའུ་40པ་ན་རྒན་ལ་ཁྱེད་ནང་ཉེ་ཞ་ཚང་མ་ཡིན་སྐྱན་ཐུང་མོར་བརྒྱུད་དེ་ཞུན། དེ་ནས་མདང་ཞུས་མཁན་ནང་བཞིན་ལ། དེ་ནས་ལྷ་ལྕམ་མནྡ་ར་བ། དེ་ནས་རི་ཁྲོད་ལ་བཞུགས་པའི་དུས་ལ་དེ་ནས་གུ་རུ་རིན་པོ་ཆེ་ཕེབས་སེ་ཁོང་ཞལ་འཕྲད་མཛད་དེ་གུ་རུ་རིན་པོ་ཆེ་ཁོང་གི་བླ་མ་མཛད་དེ། དེ་ནས་བཞུགས་སེ་ཀྱག། དེ་དུས་འོ་དེ་སྡིག་ཅན་ལན་ཆགས་ཅན་ལས་ངན་བསགས་མཁན་ནི་ཁྱེད་ནང་བར་རྫི་བ་ལང་རྫི་བོའི་ག་དེ་ནས་བ་ལང་མ་ཐོབ་ལོག་སེ་ཡོང་བ་ཅིག། གུ་རུ་རིན་པོ་ཆེ་གནམ་ན་འཕུར་རེ་སའི་ཀ་བབས་སེ་སྐྱོད། དེ་ནས་ཁྱེད་ནང་ཕོ་བྲང་ང་གདན་འདྲེན་ཞུས་སེ་སྐྱེད། དེ་ནས་ཕི་ལོག་ན་ཉལ་པ་སང་ན་ནང་ན་ཕོ་སྐད་ཐོས་བུ་ཚའི་སྐད་ཐོས་པ་སང་ན་ཁོ་བ་ཁྱེད་ནང་ལྷ་ལྕམ་མནྡ་ར་བ་ཆོས་པོ་ཅི་མཛད་དེ་མ་ན་དེ་ན་རྒྱལ་ལེགས་མཛད་ཐིག་མི་འདུག་ཟེར་རེ་ཁོ་པད། སྤེ་ར་ངན་པ་མ་ན་སྤེལས། ག་ཁྱེད་ནང་ཡུལ་ལ་ཚོར་མི་མང་པོ་དེ་ཀ་ན་ཡུལ་ན་སོང་སེ་དེ་ན་མཁར་ལ་སླེབས། མཁར་ལ་ཁྱེད་ནང་བློན་པོ་བློན་པོའི་མནའ་མ་ན་ཁྱེད་ནང་རྒྱུད་དེ། ད་ང་འདི་ཀ་རྫ་ཞིག་ནོར་འཁྲུལ་ཡོད་སོང་སོག། བློན་པོའི་མནའ་མའི་ཀ་ན་ཁྱེད་ནང་བཙུན་མོ་ཧ་འུ་ཀ་ལྷ་ལྕམ་མནྡ་ར་བའི་ཡུམ་ཁོ་ན་མ་ཚོར་ར། བཙུན་མོ་ཆུང་བ་རིགས་ཅིག་ཅིག་ཡང་རྒྱལ་པོའི་བཙུན་མོ་ཆུང་ཙེ་ཅིག་ཅིག་ག་ཁྱེད་ནང་ཨི་ཨ་ཟུག་པོ་གནས་ཚུལ་པོ་གོ་མ་རང་ཚོར་སོང་ཡ། དེ་ནས་རྒྱལ་པོ་འོ་དེ་བཙུན་མོ་ཁྱེད་ནང་རྒྱལ་པོའི་སྙན་ལ་ཁྱེད་ནང་ཨི་གནས་ཚུལ་པོ་བཏང་པ་སང་ན་རྒྱལ་པོ་ཁྱེད་ནང་མ་ཧ་ལ་ཟེར། ཨི་ཟུག་མ་ན་མེན་འགྲོ། ཨི་ཟུག་མི་རུང་། ངའི་བུ་མོ་ཨི་ཟུག་མ་ན་མི་ཆོག། དུ་མ་ན་དོན་དག་མེད་མཁན་ནི་གཏམ་ངན་ཁྱོད་ནི་སྤེལ་ལེ་ནོག། མ་ན་མེན་འགྲོ། འི་བུ་མོ་ཚང་མའི་སྤེ་ར་མ་ན་ཏན་ཏན་གྱི་མེན་འགྲོ་ཁྱེད་ཅག་ཚོར་མཁན་པོ། བུད་མེད་ཁ་ནི་མི་དགེ་བང་མཛོད་ཅིང་། ཤབ་ཤུབ་མང་པོ་བུད་མེད་འདྲེ་དང་མཚུངས་མོལ་ལེ་འདུག་གིན་དེ་ཡང་མ་ན། ད་དོ་ཞུ་ན་ཡང་ང་ད་ང་ཏི་ཨ་མ་ནེ་འུན་ཨ་ནེ་ནེ་འུན་ཨ་ཅེ་ནེ་འུན་ངའི་བུ་མོ་འུན་ཚ་བོ་ཚ་མོ་འུན་ལ་ཁྱེད་ནང་ཐུགས་ཁྲོ་ཤོར་ཡིན། འོ་དེ་ནང་མོལ་ལེ་འདུག། བུད་མེད་ཁ་ནི་མི་དགེ་བང་མཛོད་འདྲ། བུ་མོའི་ཁ་ཁྱེད་ནང་མི་དགེ་བང་མཛོད་ཡིན། ཤབ་ཤུབ་མང་པོ་བུད་མེད་འདྲེ་དང་མཚུངས། ག་བུ་མོ་འུན་ཁྱེད་ནང་སྤེ་ར་མང་པོ་སྤེ་རེད། ཤ་བ་ཤུ་བའི་སྤེ་ར་དང་ཤུབ་ཆ་དེ་ཅོ་མཁན་ཁྱེད་ནང་དེ་བུ་མོ་ཁྱེད་ནང་འདྲེ་ཙོགས་ཡིན་མ་ན། གནོད་སྐྱེལ་མཁན། དུའང་ཁྱེད་ནང་དེ་ཙོགས་སི་དོན་དག་མེད་མཁན་ནི་སྤེ་ར་ཡིན་འགྲོ་མེན་འགྲོ་དེ་ཟུག་ཞིག་བཙུགས་རིང་ཡོད་མ་ན། མེན་ཟེར། མོལ་ལེ། དེ་ནས་རྒྱལ་པོ་ཁྱེད་ནང་བཙུན་མོ་ཧ་འུ་ཀ་བོ་ད་ཁྱོངས་སེ་དེ་ནས་ཁོང་ངི་ཡུམ་མ་ཁྱེད་ནང་བཟོ་སྟེ་ཤད་འདུག་ཡ། མདང་ང་སྔན་ལ་ཡུམ་མ་ཚོར་ཀྱག། དེ་ནས་ཡུམ་ཁྱེད་ནང་རི་ཁྲོད་ལ་སྐྱོད་དེ་དེ་བོ་བདེན་པ་ཡིན་ནོ་མེན་ནོ་གཟིགས་ས་སྐྱོད་ཀ་ནོ་ཟེར་རེ་ཞུས་པིན། དེ་བོ་ཙ་ཞིག་ནོར་འཁྲུལ་སོང་སོང་། སྐྱོད་པ་དེ་ནས་རྒྱལ་པོ་ཁྱེད་ནང་བཙུན་མོ་ཧ་འུ་ཀ་འདུག་འདུག་འདུག་ལོ་ལྷ་ལྕམ་མནྡ་ར་བ་དེ་བོ་གི་སྤེ་ར་འདུག་ཅི་ནོ་ག་ནོ་ཟུག་ཧྲི་འདུག་མི་ཧྲི་དེ་ཟུག་ཞིག་མེན་འགྲོ་མོལ་པ་སང་ན་པད། བཙུན་མོ་ཧ་འུ་ཀ་མེན་ཚེ་དེ་ཟུག་དང་མ་ན་མེན་ཚེ། མ་ན་ང་སོང་སེ་ལྟ་ཆེན་མོལ་ལེ། ཡེ་ནི་མདང་མོལ་མཁན་ནང་བཞིན་ལ། ཡེ་ནི་ཡུམ་ག་རི་ཁྲོད་པོ་ལ་ལྷ་ལྕམ་མནྡ་ར་བ་བཞུགས་སེ་པིན། དེ་རུ་སྐྱོད་སྐྱོད་པ་སང་ན་དེ་ནི་ནང་ན་འོ་དེ་ཁོང་ཆོས་སལ་བའི་དཀྱིལ་ཡོད་པ་སང་ན་ནང་འོ་ད་སྒོ་བཅུག་སུ་སྒོ་ར་ཡོད། དེ་ནི་ཀ་བོས་མ་ཚོར་སྒོ་ར་ར་པ་མ་འབད་མ་འབད་པ་སང་ད་ཨ་སི་ལ་དེ་མི་ཚང་མ་ཟེར་མཁན་པོ་ཁྱེད་ནང་བདེན་བདེན་འདུག། བདེན་པ་ཡིན་ཀ་ནོ། ནང་ན་ཕོ་སྐད་ཅིག་ཐོས་སེ་ནག་མོ་བསམ་པ་ཞིག་པད་ཐུག་ཚེར་ཡོང་སེ་ནང་མ་ན་རྒྱལ་སྐྱོད་ཀྱག་ཟེར་འདུག། ཨ་ནི་མུན་སོང་ཀྱག་མ་ན། དེ་ནས་འོ་དེ་ ཞབས་ཕྱི་ནང་བཙུན་མོའི་ཞབས་ཕྱི་ཚང་མ་ཁུར་རེ་ཁྱོངས་སེ་མཁར་ལ་སླེབས། ཁོང་བ་ཆུ་བོ་བཏང་སེ་ལོ་བ་སེ་དེ་དྲན་པ་སོས་པ་སང་ན། དེ་ནས་ད་མ་ན་ཅི་གཏོང་ཞིག་ད་ཡིན་ཐིག་འདུག་མ་ན། ཏན་ཏན་ལ་དེ་ནས་ཁོ་སྒོ་མ་ན་ནང་འོང་ད་ར་དེ་ར་ཡ་དེ་ནས་བོ་སེ་ཡང་མ་ཚོར་སྒོ་ཕེ་ཡང་མ་ཡིན་ཡ་ནང་ན་དེ་ཨ་སི་ལ་བུ་ཚའི་སྐད་གྲགས་མ་ན། དེ་པ་སང་རྒྱལ་པོ་ཁེ་ན་དེ་ནས་མ་པན་ཕི་ལོག་སྐྱོད་ཀྱག་ད་མ་ན། སྐྱོད་པ་དེ་ནས་ད་དེ་ཁེ་ན་གནས་ཚུལ་པོ་ཁེ་ན་སུ་བ་ཚོར་གོ་མ། སུ་བ་མཐོང་སུ་བ་ཚོར། དེ་ཚོར་མཁན་པོ་ངའི་མདུན་ལ་ཁྱོང་། རྒྱལ་པོའི་བང་མཛོད་ཅིག་ཅིག་ནོར་གང་མ་ཕིང་། དེ་ནས་ཞིང་ཅིག་ཙོགས་ཤིག་ཡོད་ཀྱག་པ་ད་དེ་རྒྱ་ན་ཤི་ཀ་སྤུངས། སུ་བ་ཁེ་ནང་དེ་འདི་གནས་ཚུལ་པོ་ང་མཐོང་། ང་ཚོར། ངའི་མིག་ན་མཐོང་། ང་ལག་ན་ཐམས་ཅད་ཚོར་ཟེར་མཁན་ནི་དེ་གནས་ཚུལ་བཤད་མཁན་པོ་ཁེ་ན་གོ་མ་མཐོང་མཁན་པོ་འདི་ཀ་ཡོང་ན། གལ་ཏེ་བུ་ཚ་ཡིན་ན་ང་དེ་ཁེ་ན་བློན་པོའི་གྲལ་ཡིན་ན་བསྟན། བུ་མོ་ཡིན་ན་ང་ཁེ་ན་བཙུན་མོའི་གྲལ་ཡིན་ན་བསྟན། དེ་ནས་ཡི་འདི་ནོར་ནང་འདི་ལོངས་སྤྱོད་ནང་འདི་གང་མ་ཁེ་ན། མ་ན། འདི་སྤུངས་ཀ་ནི་ནོར་རྫས་ཚང་མ་ཁེ་ན། འོ་དོ་སུ་བ་ཐོབ་ཟེར་ན་དེ་ཐོབ་མཁན་པོ་ལ་ཁེ་ན། ང་སྟེར་ཡིན་ཟེར་རེ། དེ་འོང་ཞེས་པད་ནོར་ཡོད་པད་བང་མཛོད་ཅིག་ཡིན་ཡོད་མཁན་ནི་ནོར་བོ་གང་མ་ཕིངས་སེ་གཞུང་བ་སྤུངས་སེ། དེ་ནས་ཕྱོགས་ཚང་མ་ལ་ཀུ་ཅོ་དང་པད་སྐད་གྲགས་རྒྱས་པ་སང་ན། ཏང་ད་མ་མི་མང་པོ་འདུས་སེ་ཡོང་སྐྱེ་ན་ཡོང་དགོས་པ་ཁོང་མ་ན། ད་དེ་ན་མཉམ་པོ་མཉམ་པོ་ཁེ་ན་ཁོང་རང་ཟ་འོ་རི་ཡུལ་ལི་བུ་ཚ་བུ་མོ་ཕྲུ་གུ་ཁྱིམ་མི་ཚུང་ཙེ་རྒད་པོ་རྒད་མོ་དེ་གང་མ་ད་ཁོ་འདུས་དགོས་པ། དེ་ག་སྔན་མ་ཁེ་ན་དེ་ནས་ད་ང་ཏང་སྐད་ལེན་པ་ཟེར་འདུག་པ། ད་ང་ཏང་ཇ་སུས་ཙོགས་ཟེར་རིན་ཐིག་འདུག་ང་ཏང་ད་ཡ་ཁེ་ན་ཁ་པར་ང་ཏང་གནས་ཚུལ་ཁེ་ན་ཁྱོང་མཁན། དེ་ནས་གེ་སར་རྒྱལ་པོའི་གནས་ཚུལ་ཁྱོང་མཁན་ནང་ད་ཞང་ཞུང་རྒྱལ་པོའི་གནས་ཚུལ་ཁྱོང་མཁན་ནང་བང་ག་ལའི་རྒྱལ་པོའི་གནས་ཚུལ་ཁྱོང་མཁན་ནང་ད་ཏ་ཟིག་རྒྱལ་པོ་ནང་ད་རྒྱ་གར་རྒྱལ་པོ་ནང་བེ་ལེ་རྒྱལ་པོ་ནང་ཡང་དེ་ཚང་མའི་ཁེ་ནང་སུའི་མི་གཉིས་སུའི་གསུམ་སུའི་བཞི་སུའི་ལྔ་སུ་ཚོང་པའི་ཚུལ་ལ་སུ་ཁེ་ནང་མཇལ་མིའི་ཚུལ་ལ་འདི་ཚོ་ཡོང་སེ་ཕི་ལོག་པའང་ཁེ་ནང་མ་མང་པོ་སླེབས་སོང་དེ་ནང་། སྐྱོད་པ་དེ་ག་ཁེ་ན་ཉི་མ་ཚེ་རེ་ཁེ་ན་ཀུ་ཅོ་བསྟན་འདུག་སྐྱག་ངེ་ན་རེ་སུ་བ་མཐོང་སུ་བ་ཚོར་ཡ་འདི་ག་བིང་། ལྷ་ལྕམ་མན་དཱ་ར་བ་ཁེ་ན་དམ་པའི་ལྷ་ཆོས་མ་ཅོ་བ་ཐ་མི་དགེ་སྦྱོང་ན་མཉམ་པོ་ཁེ་ན་ཁོང་ཁེ་ན་དེ་ག་དགྲ་གཉེན་བཞུགས་སེ་ནོག་ཁོང་ཁེ་ན་བྱ་བ་ངན་པ་མཛད་ད་ནོག་ཟེར་མཁན་པོ་སུ་བ་མཐོང་ཐ་མི་དགེ་སྦྱོང་ཡོད་པ། འོ་དེ་མཐོང་མཁན་པོ་ལ་ཁེ་ན་འདི་ནོར་རྫས་ཚང་མ་སྤུངས་མཁན་པོ་བཏང་ཟེར་པ་ཅིག་སྔ་ཏོག་ན་བཏང་ཧ་ཅིག་ཕི་ཏོག་ཚག་པ་ཉི་མ་རྒས་ཀྱི་ཤི་ཚག་པ། སུ་བ་ང་མཐོང་ཟེར་མཁན་ཅིག་མ་ན་མ་བིང་སོང་ཉེ་ན་མ་ན་མ་འོང་སོང་མ་ན། ད་དེ་ན་ཁེ་ན་ཡང་ང་ཏང་བློན་པོ་རེ་ཙོགས་རེ་གཙོ་བོ་ཟེར་འདུག་པ། ད་གཙོ་བོ་སྒོ་ང་བཟུང་མཁན་རེ་ཡང་ཆ་རེ་ཡིན་ཀྱག་པ། དེ་རིགས་ཤིག་ནང་ཡང་དེ་བཙུན་མོ་ནང་དེ་མ་མང་པོ་ཁེ་ན་གང་ཁེ་ན་ལྷ་ལྕམ་མན་དཱ་ར་བ་མ་འགྲིག་མཁན་ནང་ཡ་བཙུན་མོ་ཧའུ་ཀ་ཁེ་ན་རྒན་མོ་ལ་ཁེ་ན་བུ་མོ་སྐྱེས་སེ་ཁོ་རིན་ཅན་ཡོད་མཁན་པོ་ལ་མ་འགྲིག་ག་ཡིན་ནང་ཡ་ཅི་ནང་རྒྱལ་པོ་བ་མ་འགྲིག་མཁན་ཡོད་དེ་ནང་དེ་ནས་དེ་ན་མ་འགྲིག་མཁན་གྱི་ཁ་ཅིག་དེ་ནས་འོ་དེ་དེ་བར་ཟི་ལ་ཁེ་ན་ཁྱེད་རང་ཁེ་ན་མཐོང་སེ་ནོག་ཏོང་ཟེར་ཁྱེད་རང་ཅི་ཡ་མ་ཟེར་ར། ཅིག་ད་དེའི་རྒྱུ་ནོར་སྤུངས་མཁན་པོ་གང་མ་ཁྱེད་རང་ཐོབ་ཆ་ནོག་དེ་ཀ་སྔན་མ་ང་ཆ་སང་ཁྱེད་རང་མ་ན་མ་ན་ཡིན་ནམ་ཏན་མ་ན་ཁྱེད་ཅག་བྱ་དགའ་ཏན་མ་ན་བྱ་དགའ་ཟེར་ན་ང་ཏང་ད་རྔན་པ་ཟེར་ཏན། ཁྱེད་རང་ཟེར་ཏོང་ལངས་སེ་ཟེར་མ་ན་ང་མཐོང་ཟེར་ཐིག་ཡིན་ནོག་ཟེར་ཟེར་རེ་ཁེ་ན། དུམ་བུ་དུམ་བུ་ཅོས་སེ་ཁོ་ཁེ་ན། དེ་ནས་ཁེ་ན་སྟེགས་སེ་ཕབ་སེ་ལྷུས་སེ། འོ་དེ་བར་ཟི་ལ་ཁེ་ན་དེ་ནས་ཟེར་བཅུག་འདུག་ཉེ་རང་དེ་མ་ན་པད་ཡི་མ་རྒས་ཀྱི་མ་ན། དེ་ནས་བན་ཅི་ཡ། དེ་ནས་འོ་དེ་འདུག་དེ་འདུག་མིག་དེ་གཞུང་བ་ལ་ཡོང་སེ་ན། དེ་ནས་ཁོ་ཟེར་འདུག་ཡ་རེ་ད། ང་མཐོང་། ཏན་ཏན་ལ། དོ་འདུག་མ་ན། དེ་ནི་བླ་མེད་ཙོགས་ཤིག་པ་ཏ་མེད་མཁན་ཅིག་འདུག་དོ་གོ་མ་སེ་ཀ་བབས། དེ་ན་ལྷ་ལྕམ་མན་དཱ་ར་བའི་ནང་ང་ལྟ་སེ་སོང་། ང་རྟིང་མ་ཡུག་སེ་སོང་སེ་ང་ཉམས་མིན་པ་སྒོ་ན་ནང་འོ་ན་བུ་ཚའི་སྐད་ཐོན་ནོག་བསྟན་པའི་ནོག་དོ་མ་ན་ང་མཐོང་། ཟེར་ནི། དེ་དེ་མདུན་ལ་སྤུངས་མཁན་ནི་ནོར་བོ་ད་རུང་ཁོ་རང་ངོ་ལ་ཟུག་ག་ཟུག་མེད་ཙོགས་ཉེ་ན་དེ་འོ་དོ་ཟེར་ནི། ད་འོ་དེ་མི་ཁེ་ན་ག་ཟུག་ཤིག་ཡོད་ཀྱག་ཟེར་ན་འོ་དེ་དེ་ང་མཐོང་ཟེར་མཁན་ནི་མི་དེ་བོ་ལ་ཁེ་ན་ཤར་པ་སྐྱབས་སེ་འདུག་པདྨ་བཀའ་ཐང་ཡིན་ན། མཚན་མི་སྡུག་པ་དགུ། ཁོའི་གཟུགས་པོའི་ཀ་ན་ལྟས་ངན་དགུ་ཚང་སེ་ཡོད་པིན་ལོ། འོ་དེ་མི་ལ་ནི་ཉེ་རང་། ད་དེ་ལྟས་ངན་དགུ་ཅི་ཅི་འདུག་ཟེར་ན་ཁོ་རང་ཁེ་ན་པ་ཁྲ་མོ་བ་མགོ་ཆེན་མོ་འདུག་ལོ་ལེ། དེ་ནས་འདི་ཚང་མ་ལ་སུལ་ཡོད་ཀྱག་ན་གདོང་ཚང་མ་ལ། དེ་ནས་དུང་སྐྱུ་རིང་མོ། སྣ་ཁེ་ན་ཉག་ཅན་འདི་ན་ཟུ་བ་འཁྱིལ་ཁན་ཟུ་བ། དེ་ནས་དེ་སྣ་རིང་མོ་ཁེ་ན་འཁྱིལ་ཁན་ཟུ་བ་འཁྱིལ་ཁན། དེ་ནས་མིག་ཚང་མ་ཁེ་ན་ཐིལ་ལ་སོང་སེ་གདོང་ང་སོང་ཆ་ཁན། དེ་ནས་རལ་པ་བཟང་བཟང་ད་མ་ན་འོ་རོ་ཙོགས་སེ་མཚན་མི་སྡུག་པར་གུའི་ཁོའི་གཟུགས་པོའི་ཁ་ཁེ་ན་ལྟ་མཁན་ཚང་སེ་ཡོད་པིན་ཟེར་ཁན་ནི། དེ་ན་ཁོ་ཨ་ཟུག་འདུག་ཡང་ལེ། དེ་ནས་ཁ་ཆེན་མོ། དེ་ནས་འདི་མདུན་མོ་ལ་སོ་ཞིག་འདུག་ལོ། ཡང་ལེ་སོ་གཅིག་གཅིག་འདུག་ལོ། མདུན་ན་སོ་ཁེ་ན་ཟུ་བ་ཕི་ལོ་རིང་མོ་བིང་ཁན་ཅིག། འོ་ཙོགས་སེ་མིག་མ་ན་མཐོང་སེ་དང་ཁོ་རང་མ་ན་རང་བཞིན་ཡང་མ་ན་མི་བཙོག་པའི། དེ་ནས་འོ་དེ་ལྟ་ང་དགུ་ཚང་ཁན་ཅིག་འོ་དོ་ཟེར་ཙོགས་ཡ་ལེ། ང་མཐོང་ལྷ་ལྕམ་མན་དཱ་ར་བ་ཏན་ཏན་དེ་ད་འདུག་ཐ་མི་རྒྱ་གཞུང་འདུག་ལྷ་ལྕམ་མན་དཱ་ར་བའི་ཀ་ཆ་རུག་ཟེར་པ་སང་། དོ་ཟེར་འོ་དེ་ནོར་བུ་ཟླུམ་འདུག་ལོ། ངེ་ན་མདུན་ལ་ཟུ་བ་ཟླུམ་པ་ཅིག་ཡ། དེ་ནས་ད་ཏལ་ཏལ་སིལ་སིལ་སོང་། ཨེ་ནི་ཀ་རུང་ས་ད་ཀུ་ཅོ་བིང་དེ་ཁྲོམ་པོ་ཁོ་རང་མ་མི་ཚོགས་མང་པོ་ཡོད་དེ་དམར་ནག་ཁྲོམ་ཟེར་འདུག་མ་ན་དམར་ནག་ཁྲོམ། དམར་པོ་དང་ནག་པོའི་ཁྲོམ་ཟེར་རེ་ཨིན་ན་བསམ་ཅས་ད། མ་ན་ཆ་སྣ་ཚོགས་གོན་ཁན་ནི་ཁྲོམ་ཟེར། ཡ་ཨེ་ནི་དོ་ཏན་ཏན་སོང་པ་སང་ན་དེ་ནས་རྒྱལ་པོ་ཁེ་ན་དེ་ནས་ཁོང་བཀའ་སལ་འདུག་ལེ་བློན་པོ། དག་ས་རང་ཁེ་ན་སོང་ག་རུ་ལྷ་ལྕམ་མན་དཱ་ར་བ་འདུག་སོ། དེ་ནས་ཁེ་ན་ལྷ་ལྕམ་མན་དཱ་ར་བའང་ཟུམ་སེ་ཁྱོང་། དེ་ཐ་མི་དགེ་སྦྱོང་པོ་ཁེ་ན་བཅིངས་སེ་ཐག་པ་བཏགས་སེ་ཁེ་ན་དེ་ནས་བྲུད་དེ་ཁྱོང་། སོང་མ་ལེ། དེ་ནས་ཀ་ཧུ་ཀུམ་སལ་འདུག་ཡིན་ན་ལེ། སལ་པ་ཅིག་ཡ་དེ་བློན་པོ་ནང་དེ་ཚང་མ་པད་ལྟ་བ་ཆིབས་སེ་སྐྱོད་ད་བསམ་ཅས་ད། ཨ་ཀ་སླེབས་ལྷ་ལྕམ་མན་དཱ་ར་བ་བཞུགས་སེ་ཀ་ཁོང་ངི་ཕོ་བྲང་ཟེར་ནང་ད་ཁོང་མཚམས་ཁང་ཟེར་ནང་ག་རུ་ཁོང་ཆོས་མཛད་དེ་དེ་ན་སླེབས་པ་ཚོ་སྒོ་བཅུག་སོད་ཀྱང་ན་འོང་ཨ་སི་ལ། དེ་རེ་ཕི་ལོག་ན་ཉངས་པ་སང་ན་པད་མ་ན་ཁོ་རང་མ་ན། ཆོས་སི་ཆོས་སྒྲ་མ་ན་དེ་རི་རི་ད་ར་ར་ཡོད་ཀྱང་ཡིན་ན་ནང་འོ་ན་མ་ན་པད། སྒོ་ཕེ་མ་ཡིན་ཀྱང་ནི། སྒོ་ཕེ་མ་ཡིན་པ་སང་ན་དེ་ནི། བློན་པོ་ངུ་ནི་ཁེ་ན་ལོག་སེ་འོང་སེ་རྒྱལ་པོ་བ་ཞུས་ཏོག་མ་ན། སྒོ་ནི་ཨ་སི་ལ་ཧྲན་ཏེ་རག་ཕེ་ཉན་ཆ་མི་རག། དེ་ནི། ནང་འོ་ན་ཆོས་སི་ཆོས་སྒྲ་མ་ན་ང་ཅན་རག་མ་ན། མ་ན་ཏུ་དེ་ནི་ཨ་སི་ལ་ལྷ་ལྕམ་མན་དཱ་ར་བའི་ནམ་བླ་མ་ཙི་ཏོང་ཞིག་མེད་ན་ཧེ། ཟེར་པ་སང་ན་མེན་ཏོ་མི་འགྲིག། གལ་ཏེ་སྒོ་ཀ་མ་ཕེ་ན་སྟ་རི་བཏང་སེ་མ་ན་སྒོ་ཚེ་སྟོར་ཅོས་མ་ན། སྒོ་བཅག་སེ་སོང་ནང་འོ་ལ་ཨེ་རེ་ཐ་མི་དགེ་སྦྱོང་ཟུམ་ཁོ་ཁེ་ན་ཐག་པ་བཅིངས་སེ་ཁྱོང་། སྐེ་ཡ་ཐག་པ་བཏགས་སེ། ཨེ་ནས་ལྷ་ལྕམ་མན་དཱ་ར་བའང་ཁྲིད་དེ་ཁྱོང་ཟེར་པ་སང་། དེ་རེ་བློན་པོ་ངོ་སོང་སེ། སྒོ་བ་ཁེ་ན་སྟ་རི་བཏང་སེ་སེ་བཅག་བཅག་སེ་ནང་འོ་ལ་ཆ་ཚང་། ཨེ་ནི་པད་རཏྣ་ཤྲཱི་ཁྲི་ཀ། དེ་ནས་གུ་རུ་རིན་པོ་ཆེ་བཞུགས་སེ། དེ་ནས་འོད་ཁྱངས་སེ་ཀྱང་མ་ན་ཁོང་གི་སྐུ་གཟུགས་ནང་དེ་ཚང་མ་འཇའ་རེ་མི་ཁེ་ན་ཧ་ལ་ཆ་ཆ་ཡོད་ཀྱག། ཆོས་གསུང་བ་མཛད་དེ་ཀྱག། ལྷ་ལྕམ་མན་དཱ་ར་ནང་དེ་ཚང་མ་ཡོག་ག་བཞུགས་སེ་ཕྱག་རྒྱ་ཅོས་སེ་དེ་གཡོག་མོ་ནང་ཚང་མ་དེ་ནས་ཤུམ་སེ་ནི་ཁེ་ན་ཆོས་ལ་ཉན་ནིན་ཡོད་པ་སང་ན་དེ་བློན་པོ་མ་ན་པད་ཏུ་ད་ནོར་རེ་མེད་ན་ང་ཏང་མ་ན་ཏུ་ཇག་པེག་བ་སེ་ན་དུ་མ་ན་ལྷ་ལྕམ་མན་དཱ་ར་བའི་ཁེ་ན་བླ་མ་བཞུགས་སེ་མེད་ན་མ་ན་དུ་མ་ན་མ་ཤེས་པའི་དབང་ཅིག་ག་སོང་སེ་དེ་ཚང་མ་མེད་ན་བསམ་སེ་པད་མི་ཕོད་དེ་ནི་སང་དེ་ནས་གུ་རུ་རིན་པོ་ཆེ་ཟུམས། ཁོང་ངི་ཁེ་ན་ལག་པ་ཕྱག་གཉིས་ཀ་སོག་ལོག་ག་ཡུས་ཀྱ་མིན་རྒྱབ་པ་བཅིངས། ན་བཟའ་ཚང་མ་ཕབས། དེ་ནས་སྐེ་ཡ་ཁེ་ན་དེ་ནས་བཙོ་མ་ར་ཙའི་ཐག་པ་ཟེར་འདུག་པ། ད་ང་ཏང་བཙོ་མ་ར་ཙའི་ཐག་པ་ཁེ་ན་མགུལ་ལ་བཅིངས། ལྷ་ལྕམ་མན་དཱ་ར་བའང་ཁེ་ན་ཟུམས་ཁྱོང་། དེ་ནས་ད་པད་སུ་མདུན་ན་འགྲོ་དེ་ནི་སུ་རྒྱབ་ན་རྡུང་ནི། དེ་ནས་གུ་རུ་རིན་པོ་ཆེ་ཁྱོངས་པ་སང་ན། དག་ས་ཁེ་ན་དེ་བོ་ཁེ་ན་གུ་རུ་རིན་པོ་ཆེ་རྟ་པའི་འཕྲང་ལ་བཅུག་ཟེར་འདུག་པ་མ་ན། དེའི་རྟ་ཐག་པ་བཏགས་སེ་ནང་པ་བྲུད་བཅུག་ས་ནི་ཐིག་འདུག་ཨ་ལེ་མ་ན། བྲུད་དེ་ཁྱོངས་ས་ནི་ཐིག་འདུག་མ་ན། འོ་དོ་ང་མཇལ་ལན་ཅིག་མཚོ་པདྨ་ང་སླེབས་པ། འོ་དེ་སྣ་སྔོན་མ་ན་མ་མཇལ་ང་ཧེ་ལིན་ཅིག་ན་མཉམ་པོ། འོ་དེ་ག་རེ་ན་ཁེ་ན་ལྷ་ལྕམ་མན་དཱ་ར་བའི་དེ་ནས་ཁོང་མཚམས་ཁང་ཞུ་ནང་ད་ཕོ་བྲང་ཞུ་ནང་དེ་ན་ཡོང་སེ་ནང་འཕྲེད་ཅིག་ན་གུ་རུ་རིན་པོ་ཆེ་ཁེ་ན་མགུལ་ལ་ཁོང་ངི་སྐེ་ཡ་ཁེ་ན་ཐག་པ་བཏགས་སེ་རྟ་བྲུད་བཅུག་ཀ་ནི་དེ་སྣ་སྤོ་དག་སང་ཧྲི་རེ་ཤེས་ཤ་ཡོང་ཅན་དེ་ཀ་མ་ན་རྩོ་སྐེ་ཡ་མ་ནོག་དག་སང་ ཡོད་ཀྱག་དེའོ་ཟེར་འདུག། མང་པོ་མཇལ་ལེ་ཡོད་འགྲོ། དེ་ན་སྤྲུལ་ཏེ་ཁྱོངས་སེ་ན། དེ་ནས་རྒྱལ་པོ་ད་དག་ས་ཁེ་ན་ང་ཏང་མཚོ་པདྨ་ཡིན་ནོག་པ། དེ་མཇལ་ཡི་ག། དེ་ནས་ད་མི་ཚང་མ་ལ་ཁེ་ན་ད་ཤིང་སྤུངས། ཏིལ་མར་རེ་རེ་ཙན་དན་ཁུར་རེ་བསྡུས་པོ་མ་ན་མི་རེ་རེ་ཡ། ཏིལ་མར་རེ་གང་རེ་ཁུར་རེ་ཁྱོང་། ཙན་དན་ནི་ཁུར་རེ་རེ་ཤིང་གི་ཁུར་རེ་རེ་ཁུར་རེ་ཁྱོང་མོ་ལེ། ད་ལེ་ཤིང་ཏ་ལ་ཟེར་འདུག་པ། ད་མ་ན་ག་ཟུག་ཤིང་ཡིན་མིན། དེ་ནས་སྤུངས་བཅུག་སེ་པད་དེ་ག་གུ་རུ་རིན་པོ་ཆེ་མ་ན། འོ་དེ་ཤིང་གི་གཞུང་བོ་ལ་ན་བཟའ་ནང་ཅི་ཚང་མ་ཕུད་དེ་དེ་ཀ་བོར་རེ་ནང་དེ་ནས་ཕྱོགས་བཞི་ན་ཁེ་ན་མེ་བཏང་སེ་ན་པ་སོང་ཧྲག་ཕུལ་ཁྱེར་ཡིན་ན་མེ་ཡ་ཏུག་བཏང་སེ་མ་ན། དག་ས་ང་ཏང་མཚོ་པདྨ་ཚེ་རྒྱ་ནག་སྔ་སྤོན་ཀྱག་རི་ཝལ་སར་ཡུ་ཁན། དེ་ནས་ལྷ་ལྕམ་མན་དཱ་ར་བ། དེ་ནས་ཁོ་ཁེ་ན་ད་ས་དོང་བྲུས། དེ་ས་དོང་བི་ན་ཁེ་ན་པ་ཚེར་མ་ཏིང་མ་ན་ཡོག་ག། དོང་པོ་དེ་ཟུག་ཐིལ་ཅན་བྲུས་མ་ན། པ་གནམ་མི་ཁྱོན་གནམ་སྔོན་པོ་མ་ན་མིག་ན་མི་མཐོང་ཆས། ཉི་མ་མིག་ན་མི་མཐོང་ཆས། དེ་ཟུག་ས་དོང་ན་བྲུས་སེ། མི་ལོ་25འི་བར་དུ་ཁེ་ན་ཁོ་དེ་ཡང་བཙོན་ལ་གཏོང་། འོ་དེ་ས་དོང་ཡིན་ན། མོ་ལེ་དེའང་ད་སུ་ཁེ་ན་ས་དོང་འབྲུ་བ་སོང་། སུ་ཚེར་མ་བཅད་པ་སོང་། ད་སུ་ཁེ་ན་འོ་དེ་ཤིང་སྤུངས། ད་སུ་ཁེ་ན་མར་བསྡུས། ཡ་དེ་ཚང་མ་བཅོས་སེ་ཨེ་ནི་དག་ས་ང་ཏང་མཚོ་པདྨའི་གནས་པའི་ཁ། དེ་ནི་པད་ཤིང་ང་ན་པད་བོ་རེ་སྤུངས་སེ་ན་དེ་གཞུང་ཨ་ནི་གུ་རུ་རིན་པོ་ཆེ་ཕུལ་ལེ། ཕྱོགས་བོ་རེ་ཕྱོགས་བཞི་ན་དེ་ནི་མེ་བཏང་སེ་སོང་ཧྲག་ཕུལ་པ་སང་ན། དང་ད་གནམ་ན་ད་33འི་ལྷ་ཡ་ནང་ད་རྒྱལ་ཆེན་རིགས་ཀྱི་ལྷ་ནང་དེ་ཚང་མ་ད་མ་ན་ངུ་འབོད་ས་ནི་འདུ་ཅི་སོང་པད་བོས་མ་ན། པད་ཡོག་ན་ཀླུ་ཡུལ་ན་ཁེ་ན་ཀླུ་ཚང་མ། དེ་ནས་སྟེང་ན་ལྷ་ཡུལ་ན་ཁེ་ན་ད་ལྷ་ཚང་མ། པད་ངུ་འབོད་དེ་ནི་འདུ་མ་ན་ད་མ་ཧྲན་ཏེ་ཁེ་ན་མྱ་ངན་བཅོས་ནི་ཀུ་ཅོ་ཀ་ལིང་ཤོར་ཀྱང་མེད་ན། ཤོ་ལེ་སུ་ཆུ་ཁྱོང་ཚེ་ཆུ་ལྷུག་སུ་ཁེ་ན་ཤིང་ཚག་འཐེན་ཏོ་བ་སེ་ཁེ་ན། དེ་ཀ་ཁེ་ན་ད་ང་ཏང་གུ་རུ་རིན་པོ་ཆེ་ཁེ་ན་ཚིག་མི་ཚིག་ཆ་ལ། དེ་ནས་གུ་རུ་རིན་པོ་ཆེ་ཞབས་ཕྱི་དེ་ཀ་མཇལ་ཀྱག་དེ་ཚང་མ། ད་ཅི་ནང་མེད་ན་རྒྱལ་པོའི་ཕྱོགས་ན་སོང་ཧྲག་ཕུལ་ལེ་བློན་པོ་ནང་དེ་ཚང་མ་མེ་གཏུགས་སེ་ནང་ཡོངས་པ་སང་ན། ཨ་འོ་དོ་ན་ལྷ་ལྕམ་མན་དཱ་ར་བ་ཁེ་ན་འོ་དེ་པད་ཚེར་མའི་སྡོང་ཡིན་ན་དེ་ནི་བཅུགས། ཁོ་ཁེ་ན་གཡོག་མོ་བོག་མོ་ཙོགས་ཞབས་ཕྱི་ཙོགས་ཅང་གཡོག་མི་དགོས་མ། ཁོ་ཁེ་ན་གནམ་མི་གནམ་སྔོན་པོའང་མཐོང་མེད། ཉི་མའི་ཟེར་རང་མཐོང་མེད། མི་ལོ་25དེ་ན་འདུག་གོ་ཟེར། དང་ཁན་ལ་རྒྱལ་པོ་ཚང་མ་བག་མ་སྤྲད་ཡོང་མཁན་པོ་ལ་མ་ཆ། ཏུ་ཙོགས་སི་རྒྱལ་པོ་ཁེ་ན་གཏམ་ངན་ཁྱོངས། ཁྲེལ་བ་ཁྱོངས། ཐ་མི་རྒྱལ་གཞུང་ནང་འདྲ་ནི། ཅིག་དེ་ན་ཕངས་ཀྱང་ཡིན་ན། དེ་ནས་ད་དག་ས་ཁེ་ན་རྒྱལ་པོ་གུང་རི་མཁར་པོ་ཁེ་ན་དག་ས་མན་ཌི་ཁོ་རང་དག་ས་ད་མན་ཌི་ཟེར་ནོག་པ། རཏྣ་པུ་རི་སྐུ་མཁར་པོ་ཁེ་ན་ཐག་རིང་རི་ཡ་ཡོག་རི་ཡ་ཡོད་པིན་ན་སོང་ཆ། དེ་ནས་དེ་ཀ་ན་ལྷག་པ་ད་མང་པོ་དེ་ཀ་སྔན་ལ་ཡང་འོ་དོ་ཙོགས་ལ་ཁྲིམས་ནང་འགལ་མཁན་འདི་ཟུག་མང་པོ་ཧྲག་ཡོད་ཀྱག་ཡིན་ན། སོང་ཧྲག་ལ་བཏང་མཁན་ནི་སྔན་ལ་པོ་ཡོད་ཀྱག། ནམ་སྔན་ལ་མི་ཧྲག་ནང་དེ་ནས་ཞག་མ་གཉིས་གསུམ་མི་ནང་ཁེ་ན་འོ་དེ་དུད་པ་ཁེ་ན་མ་ན་མེད་མཁན་ཆེད་ཀྱག། ད་དེ་ཡོག་ན་རྒྱལ་པོའི་མཁར་ན་མཐོང་ཡོད་ཀྱག་ཡིན་ན་ལེ། དུད་པ་ཡ་ད་དེ་རིང་དུད་པ་ཆད་སོང་། འདི་ལན། དེ་རིང་ལྟས་པའང་དུད་པ། ཐོ་རས་ལྟས་པའང་དུད་པ། ནང་ལ་ལྟས་པའང་དུད་པ། ཞག་མ་བདུན་མ་ན་དུད་པ་མ་ན་མ་ཆ་ད་མ་ན་བིང་པ་སང་ན་བ་ཅི་སོང་དུ་མ་ན། ཡིན་ན་ཟོ་ཞག་མ་གཉིས་གསུམ་མ་དུད་པ་མ་ན་མེད་མཁན་ཆེད། འདི་ལན་མ་ན་དུད་པ་མ་ན་མང་པོ་བིང་འདུག། ནགས་ཚོགས་ལ་མེ་འདུག་སེ་མེ་ན་མ་ན། ཟེར་ཅིག་ཅིག་ལྟ་དང་པ་སང་བློན་པོ་ཙོགས་ཤིག་ཉེ་རང་ལེ། དེ་ནི་མ་ན་ད་རྩ་ལུགས་སྐྱོང་ཤག་ཉེ་རང་ལེ། མ་ན་ད་ཡ་མཚན་འདུག། དག་ས་མཚོ་པདྨ་ཁེ་ནང་པད། དེ་ག་ཀ་ཁེ་ནང་ཁོང་གི་ཁེ་ནང་སོང་ཧྲག་ཕུལ། དེའོ་ཁེ་ནང་མཚོ་ཨ་གྱུར་ཡོད་ཀྱག་ཉེ་རང་ལེ། མཚོའི་གཞུང་པོ་ལ་ཁེ་ནང་པདྨའི་སྡོང་པོ་འཁྲུངས་ཡོད་ཀྱག་ཉེ་རང་ལེ། པདྨའི་སྡོང་པོའི་ལྟག་པའི་ཀ་ཁེ་ནང་ཕྲུ་གུ་ལོ་8པེ་ཅིག་ཟིལ་ཀྲོ་མེ། གུ་རུ་རིན་པོ་ཆེ་ཁེ་ནང་ལྟག་འཁྲུངས་ཡོད་ཀྱག། དེ་ནས་དེ་མཚོའི་མཐའ་མ་བཞུགས་བཞུགས་པ་ཁེ་ནང་པད་ མེ་ཁེ་ན་འབར་རེད་ཀྱག་ད་ད་རུ་བ་ཤིང་ནང་དེ་ཚང་མ་ལུས་ཡོད་ཁན་ཚང་མ། པད་བློན་པོ་མ་ན་ཧ་ལས་སེ་ཟུག་འདུག་ཟེར་རྒྱལ་པོ་ཡུལ་ལོ་ཁོང་པ་རྒྱལ་པོ་བདེན་མ་སྐྱེས་ས་གླང་པོ་ཆེ་ཕིང་རྟ་ཕིང་ང་རང་སོང་སེ་མེད་བདེན་ཤེས་ཆ་མེད་ང་རང་རྟ་ཆེད་མོ་ལེ་བཞེངས་སེ་སྐྱོད་ཙང་བདེན་པའི་ཡོད་ཀྱག། མཚོའི་གཞུང་པདྨའི་སྡོང་པོ་པད་སྡོང་པད་སྡོང་ཡི་ཀ་ཁེ་ན་ཕྲུ་གུ་ལོ་8པའི་ཟིལ་སྤྲོ་མེ་གུ་རུ་རིན་པོ་ཆེ་འཁྲུངས་སེ་ཀྱག། རྒྱལ་པོ་མ་ན་བདེན་མ་ཤེས་ས་མ་ན་པད་དུ་ཏན་ཏན་ཅིག་ཡིན་ན་མ་ན་ང་ཅི་མིག་འཕྲུལ་ཅིག་མཐོང་སེ་མེད་ན་བསམ་སེ་མིག་ཡང་ཡང་ཕེ་སེ་གཟིགས་པ་སང་ཡོད་ཀྱག། ཤར་ཕྱོགས་ལ་ལྟ་སེ་གཟིགས་ཡོད་ཀྱག། ནུབ་ཕྱོགས་ལ་ལྟ་སེ་གཟིགས་ཡོད་ཀྱག། བྱང་ཕྱོགས་ལ་ལྟ་སེ་གཟིགས་ཡོད་ཀྱག། ལྷོ་ཕྱོགས་ལ་ལྟ་སེ་གཟིགས་དེ་ན་ཡོད་ཀྱག། པད་དུ་ཅི་ང་མཐོང་སོང་སོང་མིག་ནང་ཕིས་ཀྱག་ཡིན་ན་མ་ན་ཏན་ཏན་ཅིག་ཡིན་ན། དེ་ནས་དེ་ཀ་ན་གུ་རུ་རིན་པོ་ཆེ་དེ་ནས་གསུང་བ་མཛད་ཀྱག་རྒྱལ་པོ་ཨ། རང་གི་དུས་གསུམ་ངོ་བོ་བླ་མ་ལ། གསོལ་ཧྲག་བྱེད་པའི་སྡུག་བསྔལ་བཅོལ་ལགས་སམ། འདི་ཟུག་ཞིག་ཡོད་ཐེ་ད་ང་ལོ་གསུམ་གཅིག་སོང་མ་མཇལ་ལ་ཏན་ཏན་ཅིག་མི་འདུག། རང་གི་དུས་གསུམ་ངོ་བོ་བླ་མ་ལ། གསོལ་ཧྲག་བྱེད་པའི་སྡིག་བསྔལ་བཅོལ་ལགས་སམ། ད་དེ་ཀ་མར་བདེ་མོ་འདུག་གིན་པ། རང་གི་དུས་གསུམ་མི་ངོ་བླ་མ་ངོ་མ་ཤེས་ས། ཁྱེད་རང་རྨོངས་པ་སོང་སེ་ཁྱེད་ན། བླ་མ་ཁྱེད་ན་གསོལ་ཧྲག་བཏང་ཁན་ནི་རྒྱལ་པོ་ཁྱེད་རང་གཏི་མུག་གི་ཙག་ཙག་ལྷེ་བ་འདི་ཀ་ཁྱེད་རང་ད་ང་ལྟ་ལ་མོལ་ཁན་ནི་འདི་འདུག། ཁོ་ཅིག་པད་རྒྱལ་པོ་ད་འདྲོགས་ཀྱག་ཡིན་ན་ལེ། མེ་ནེ་མེ་ནེ་པད་ཧན་དང་སོང་རྒྱལ་པོ། དེ་ནས་འགྱོད་སྣང་སྐྱེས་སེ་ནང་ད་བྲང་རྡུང་སྟངས་ད་མེ་ནེ་མེ་ནེ་ཁོ་རང་འགྱོད་པ་སྐྱེས་སེ་ནང་མེ་འབར་ཀྱག་ཡིན་ན་ལེ། ད་མ་ན་མ་འགྲིག་པ། མ་ན་ཉ་མོ་ཇེ་ཚན་བཞིན་དུ་གྱུར་ཟེར་འདུག་མ་ན། ཉ་མོ་ཇེ་ཚན་མེ་ཇེ་མ་ཟེར་ན་ད་པེ་མ། ཆུའི་ནང་ཉ་ཕིངས་སེ་ནང་པེ་མ་ཚན་ཏེ་ཀ་ཕངས་སྟངས་ན་པར་པར་ཕར་ཆ་ནོག་པ། འུ་ལོ་ཙོགས་ལ་པད་ཕར་ལོ་ཉ་ལེ་སེ་ཀ་རི་རི་ལེ་སྐྱག་རྒྱལ་པོ་མ་ན་མ་ན་པད་མ་ན་འགྱོད་པེ་ན། ཨེ་ནེ་ངུས་ཀྱག་ཨེ་ནེ་ཕྱག་ཕུལ་ད་མ་ན་མ་ན། ང་ནོར་འཁྲུལ་སོང་སོག་བཤགས་པ་གནང་ཟེར་པ་ཅིག། ད་དེ་ཀ་ཁྱེད་ན་ཨེ་ནེ་མ་མང་པོ་ད་སུམ་ཅུ་ང་ད་དེ་ཀ་ཟེར་འདུག་ད་ལྷ་ཡུལ་ན་ང་ད་ཨིནྡྲ་ཟེར་ནོག་པ་ང་ད་བརྒྱ་བྱིན་ལྷའི་དབང་པོ་བརྒྱ་བྱིན། ཁོང་སྒྲ་སྒྲོལ་མོ་པ་ནང་འདི་ཟུག་ཁྲིད་དེ་དེ་ཀ་ཕེབས་སྐར་ནང་ཡང་དེ་འོ་ན་ལྷུ་ཕེབས་སྐར་ནང་འདི་ཟུག་མང་པོ་འདུག་ད་ཨེ་ནེ་ཨིནྡྲ་རེ་དེ་ཀ་ཁྱེད་ན་གུ་རུ་ཁྱེད་ན་བསྟོད་པ་ཕུལ་འདུག། གུ་རུ་འཚང་རྒྱ་དེ། གུ་རུ་པདྨ་འབྱུང་གནས། གུ་རུ་རྡོ་རྗེ་གྲོ་ལོད། གུ་རུ་ཅི་ཅི་ཡོད་ཀྱག་ད་གུ་རུ་འཚང་རྒྱ། གུ་རུ་པདྨ་རྒྱལ་པོ། གུ་རུ་ཤཱཀྱ་སེང་གེ། དོ་ཁྱེད་ན་ག་ཟུག་བ་ཁྱེད་ན་ཅི་ཕེ་ཁོང་བ་མཚན་སྣ་ཚོགས་ཟིན་ཅི་ཅི་མཛད་པ་འཕྲིན་ལས་མཛད་ཁན་ནི་གུ་རུ་གིན། དེ་བསྟོད་པ་མང་པོ་ཕུལ་ལེ་དོ་བས་པ་སང་ན་ཡ་ཨེ་ད་རྒྱལ་པོ་ནི་མ་ན་པད་འགྱོད་པེ་ན་ཨ་སི་ལ་མ་ན་ས་ཡོ་བ་ནུབ་ཁན་ཙོགས་ཚོར་ཏེ་ཉེ་ན་རེ་འདྲི་འདྲེས་པ། དེ་ནས་གུ་རུ་རིན་པོ་ཆེ་གསུངས་འདུག། ད་ཁོ་ང་ཏང་མི་ཡ་སྐྱེས་པ་ན་ཕར་ལ་རེས་ན་ནོར་འཁྲུལ་ཡོང་བ། ད་རྒྱལ་པོ་རང་དེ་ཟུག་མ་ཆོ་མ་ཧྲན་ཏེ་ཉན་མ་ཆོ་ད་ཅི་ཆ་ག་སོང་ཚར། ད་འདི་ན་འདི་འོང་ལ་ཁྱེད་དེ་ནས་སངས་རྒྱས་ཀྱི་བསྟན་པ་ནང་བཞིན་སངས་རྒྱས་ཀྱི་ཆོས་ནང་བཞིན་ཁྱེད་ན་རྒྱལ་སྲིད་སྐྱོང་ཆ་ན། དེ་ནས་དམ་པའི་ལྷ་ཆོས་སྒྲུབ་ཆ་ན། འབངས་འཁོར་གཡོག་མི་སེར་ཐམས་ཅད་ལ། དེ་ནས་ཞབས་ཏོག་ཞུ་ཆ་ན། དེ་འདི་ན་འདི་འོང་ལ་ལས་རྒྱལ་ལ་བྱུང་ན་འགྲིག་ཅང་ད་ཅི་ཆ་ག་སོང་ཚར་འདི་ཟུག་ཉན་མ་ཆོ་མོལ་འདུག་གུ་རུ་རིན་པོ་ཆེ། དེ་མོལ་པ་དང་དེ་ནས་རྒྱལ་པོ་ད་བློན་པོ་ཀ་ས་ལུག་སྟག་ས་རང་སོང་ད་པད་མ་ན་ཁོ་རང་རིན་ཆེན་སྣ་ཚོགས་སི་ཁྲི་ཤོམ་མཁར་ལ། ཨེ་ནས་གོས་ཆེན་དར་ཟབ་མེན་རེ་ནང་མཉམ་པོ་ཁྱེད་ན་ང་ད་ཤིང་རྟ་ཁྱོང་ང་ད་ལག་ཏེ་རྟ་རེལ་ཟེར་ཡིན་པ་ད་ནི་རྟ་རེལ་ཊང་ག་ཟེར་ཤ་མེད་ན། དེ་ནས་གུ་རུ་ཁྱེད་ན་རྒྱལ་པོའི་སྐུ་མཁར་ལ་གདན་འདྲེན་ཞུས། དེ་ནས་རྒྱལ་པོ་མཁྱེན་གུ་རུ་མཁྱེན། ད་དེ་རིང་ན་རྒྱལ་པོ་ད་ཉེ་རང་མཁྱེན་ན་རྒྱལ་པོ་ད་ང་མཁྱེན་ན་ཉེ་རི་ཞབས་ཕྱི། དེ་ནས་རྒྱལ་ཁབ་པོ་ཁོ་རང་ཉེ་ན་ཕུལ་ད་ང་ཟ་མ་ན་ཉེ་ན་སྐྱོང་བ་མཛད། ང་སྡིག་པ་ཅན་ནི་མི་ཡ་མཁྱེན་ན་ཐུགས་རྗེ་བཀའ་དྲིན་མཛད། ང་ཞུ་མཁན་པོ་མཁྱེན་ན་ས་ན་ས་དེ་ཞུ་ཟེར། ཨ་ཟུག་ཆགས་མཛད། དེ་ནས་དེ་བློན་པོ་སོང་ཟེར་ད་ཨ་རུ་གྲ་སྒྲིག་ནང་ཅི་ཚང་མ་ད་ཁོང་ང་མཁྱེན་ན་ཕེབས་བསུ་ཞུ་ཆ་ནང་དེ་ཚང་མ། དེ་ནས་ད་པད་རིན་པོ་ཆེ་སྣ་ཚོགས་ནང་ད་གོས་ཆེན་དར་ཟབ་མེན་ཟེ་ནང་མཉམ་པོ་དེ་ནས་རྟ་རེལ་ཁྱོངས་སེ། རྟ་རེལ་ཁྱོངས། རྟ་རེལ་ཁྱོངས་སེ་དེ་ནས་གུ་རུ་རིན་པོ་ཆེ་རྟ་རེལ་ལ་དེ་ཀ་བཞུགས་བཞུགས་འདུག། ད་རྟ་རེལ་ཡིན་ན། དེ་ནས་ད་འདི་ཊང་ག་ད་རྟེ་ཁེ་ན་ཊང་ག་ཡིན་ནོག་པ། ད་ཊང་ག་ཁེ་ན་རྟ་དྲུད་མི་བཅུག་ད། ང་ཁེ་ན་གུ་རུ་རིན་པོ་ཆེ་མགུལ་ལ་ཁེ་ན་གཙང་མ་ར་ཙེ་ཐག་པ་ནང་དྲུད་དེ་ཁྱོང་ཁན་ནི་མི་ངན་སྡིག་ཅན་ཡིན། ད་དེ་སྡིག་པ་དག་ཆ་རེ་ཕི་ཡ་འགྱོད་པའི་ནང་དེ་ནས་གུ་རུ་རིན་པོ་ཆེ་རྟ་རེལ་པོ་ལ་བཞུགས་བཞུགས། རྟ་འཐེན། རྟའི་ཚབ་ལ་ཁེ་ན་ང་རི་སྐེ་ལ་བཏགས་ཏེ་ང་ཁེ་ན་རཏྣ་པུ་རི་མཁར་ཚག་པ་ཁེ་ན་ང་དྲུད་དེ་ཁྱེར་ཅང་གུ་རུ་རིན་པོ་ཆེ་ཞབས་ཕྱི་ཡོད་ཟེར། རྒྱལ་པོ་ཁོ་རི་མགུལ་ལ་ཁེ་ན་ཐག་པ་བཏགས་ཏེ་དེ་ནས་རྟ་རེལ་པོ་དྲུད་དེ་དེ་ནས་རཏྣ་པུ་རི་ཁྲི་ཡ་མཁར་ལ་ཕེབས་སེ་ཡིན་ཐིག་གཅིག། གཉིས་པ་ཁེ་ན་དེ་ནས་རྒྱལ་པོ་རཏྣ་པུ་རི་ཁྲི་ཡ་འདི་ཡུལ་ལ་ཕེབས་སེ་ན་མཁར་ལ་སླེབས་སེ་ན་དེ་ནས་གུ་རུ་རིན་པོ་ཆེ་ཁེ་ན་ཁོང་རི་དབུ་ཞྭ་རྒྱལ་པོའི་ཐོར་ཅོག་པོ། ད་དེ་ཐོར་ཅོག་པོ་ལ་མ་ན་ཨ་ཟུག་མང་པོ་འདུག། ངེ་ན་དེ་ཀ་ཅི་ཅི་ཡོད། ད་དེ་ཀ་རྡོ་རྗེ་རྒྱ་གྲམ་ཅིག་ཙོགས་ཤིག་མི་འདུག་ཨ། དེ་ཅི་ཟེར་རོ་ང་ཏང་དེ་རྡོ་རྗེ་ཙོགས་ཟེར་ནོག་པ་ང་ཏང་། དེ་སྟིང་ན་ད་དེ་ཚང་མ་ཅི་ཅི་ཡོད། དེ་ཀ་རིན་པོ་ཆེ་ཅི་ཅི་ཡོད་དོ་འདུག། ད་དེ་ཨ་ཟུག་ཡིན་ན་ད་དེ་ཚང་མ་བཤད་ན་མང་པོ་ཆ་ཆ་ནོག། ཡིད་དུའང་ཡོང་ཆ་མི་འདུག། སྐྱོད་པ་སང་ན། དེ་ནས་ཅི་ནང་མིན་ན་རྒྱལ་པོའི་ཐོར་ཅོག་པོ་ཁེ་རང་གུ་རུ་རིན་པོ་ཆེ་ཕུལ་ཏེ་རྒྱལ་ཁབ་ནང་ཅི་ཚང་མ་ཁེ་ན་གུ་རུ་རིན་པོ་ཆེ་ཕུལ་ས། འོ་དག་ས་ཁེ་ན་འོ་དེ་གུ་རུ་རིན་པོ་ཆེ་པཎ་ཇུ་ཞུ་བ་མི་འདུག། ང་ཏང་དབུ་ཞྭ་གྱོན་ཏེ་ནོག་པ། ཁོང་ཁོ་རང་སོ་སོ་གྱོན་ཏེ་ནོག་པ་གུ་རུ་རིན་པོ་ཆེ་པཎ་ཇུ། འོ་དེ་པཎ་ཇུ་ཁེ་ན་དེ་ནས་ཟ་ཧོར་རྒྱལ་པོ་ཕུལ་ཁན་ནི་ཁེ་ན་ཟ་ཧོར་རྒྱལ་པོའི་པཎ་ཇུ། འོ་དེ་ཙ་ན་གུ་རུ་རིན་པོ་ཆེ་ཕུལ་རེ་དེ་པཎ་ཇུ་ཡིན་ཟེར་རེ་ཟེར་འདུག་ཡ་ལེ། འོ་དེ་པདྨ་བཀའ་ཐང་ཡིན་ན་དབུ་ཞྭ་ཕུལ་ཟེར་ད་འདུག་རྒྱལ་པོའི། དེ་ནས་ང་སྟིང་གི་ན་ཡང་ང་ཏང་ད་ཕྱག་ཞབས་མེ་རྣམ་རྒྱལ་བཞུགས་སེ་ནོག། ཁོང་ངའི་མཛའ་བོའང་ཡིན། དེ་ནས་ཁོང་མ་མཁས་པ་བཞུགས་སོང་མ། ཆོས་དང་ཅི་ཚང་མ། ཁོང་ཡང་དེ་ངོ་ཤེས་གསུང་བ་མཛད་ན་ཡིན་སྐོར་ལ། དེ་ནང་མོལ་ལེ་ན་འོ་དག་ས་གུ་རུ་རིན་པོ་ཆེ་ནམ་སྐན་ནི་ཁེ་ན་དབུ་ཞྭ་ཁེ་ན་མ་ན་ཡང་སོ་སོ་གྱོན་ཏེ་ནོག་པ། དག་ས་ཀ་ཏང་སྙིང་མའི་གྲྭ་པ་ཚང་མ་སང་གུ་རུ་རིན་པོ་ཆེ་པཎ་ཇུ་ནམ་སང་དབུ་ཞྭ། དེ་པཎ་ཇུ་ཁེ་ན་དེ་ནས་བདེན་པའི་འོ་དེ་ཟ་ཧོར་རྒྱལ་པོ་ཁེ་ན་དེ་ཙ་ན། དེ་ནས་སྐྱོད་སྣང་ཡིན་ན་དེ་ནས་རང་ཡིན་ཐོར་ཅོག་པོ་ཁོ་རང་གུ་རུ་རིན་པོ་ཆེ་ཕུལ་ལེ། མཁར། འབངས་འཁོར་གཡོག་ཁོ་རང་རྒྱལ་པོའི་ཅི་ཚང་མ་ཁེ་ན་གུ་རུ་རིན་པོ་ཆེ་ཕུལ། འོ་དེ་རྒྱལ་པོའི་ཐོར་ཅོག་ཡིན་ནོག་ཞུ་སེ་འགྱུར་ཡ་ལེ། ཡོད་པ་སང་ན་ད་ཡང་འདི་ཀ་ལ་མང་པོ་བཤད་བཏང་ན་མང་སེ་ཡང་ཆ་ཆ་རག། འདི་ནས་ཀ་ང་ཏང་བོར་བསྟན། དེ་ནས་ལྷ་ལྕམ་མནྡ་ར་བ་ཅི་སྐྱོད་ཀྱག་ད་དེ་སྟིང་ན་དེ་སྐོར་ལ་རྟིང་མ་བརྙན་ཐུང་གི་ཁུ་རེ་མཇལ་ལེ། འི་བརྙན་ཐུང་གི་ནང་པདྨ་བཀའ་ཐང་ཁེ་ན་ཚིག་ཆ་འདི་ན་ཡོད་དེ་ནོག། དེ་ནས་ཚིག་མ་ན་ཁག་རེ་ན་ཁེ་ན་སྦོལ་མོ་ཁག་རེ་ན་ཁེ་ན་མ་གྱོང་པོ། ང་ཙོགས་སི་མི་གི་ཁེ་ན་དེ་ཚིག་རེ་ནང་རེ་རེ་སི་རེ་ཚིག་རེ་ནང་རེ་རེ་ཡ་དོན་དག་ག་རྒྱུ་རེ་ཉེ་ཞ་ཚང་མ་ཤ་ཅ་པོ་མ་ཁག་པོ། མ་ཚད་པའི་ཁེ་ན་ག་ཟུ་བ་པདྨ་བཀའ་ཐང་ཡིན་ན་གསུང་བ་མཛད་དེ་ཡོད། དེ་རེ་རེ་ནང་རེ་རེ་ཤ་ཅ་སང་ང་སྐྱོག་ཤ་སང་མེ་ནོག། ཤེས་ཤ་སང་མེ་ནོག། ཉན་ཆ་སང་མེ་ནོག། ཡོད་པ་ད་དེ་རུང་སྤི་ན་ཚེ་རིག་ག་ཁྱོང་ཙ་ན་རེ་ན་དཔེ་ཆའི་ནང་མེད་མཁན་ཅིག་ཡང་ངའི་ཁ་ན་བིང་ཆ་ཆ། རེ་ན་དཔེ་ཆའི་ནང་ཡོད་མཁན་ཅིག་ཆ་ཆ་ཆ། དེའོ་ཆ་ཧྲི་ཆ་ཟིན་ནོག། ཆ་ཆ་ཟིན་ནོག་མ་ན་ཁོ་ཐག་ཆོད་དེ། རུང་སྤོ་ཟོབ་ཤུགས་ཆ་སི་ཕི་ཡ་ང་ཏང་ཕ་སྐད་ཡིན་ན་ལགས་སི་སྐད་ཡིན་ན་ཕབ་ཙ་ན་ག་ཟུག་ག་དཔེ་ཆའི་ནང་བྲིས་ཡོད་དེ་ནང་བཞིན་ཅིག་ཆ་ཡང་ཆ་མེད་ནོག་ལེ། ད་དེ་ན་ཡང་མ་ན་གཟིགས་མཁན་ཁ་ཅིག་ཁྱེད་རང་ཐོས་ཐ་སང་ཟེར། མ་ན་སུ་ཆད་སུ་ལྷག་སུ་ཐོས་ཟེར་སུ་བང་སེ་ཧ་སྟངས་འདི་ཟུག་མོལ་མཁན་ཡང་ཁེ་ན་ཞལ་ལྟ་རེ་མོལ་ལ་མཛད་དེ་འདུག། ཐུགས་བདེན་ཆ་ཟེར་ནོག། དེ་བོ་བདེན་པས་ཡིན་ནོག། ག་ཟུག་ག་ཁེ་ན་དཔེ་ཆའི་ནང་བྲིས་ཡོད་དེ་ན་ཁོ་རང་དེ་ན་ཚིག་རིགས་ཀྱི་ཀ་ང་ཡིད་དུའང་མི་འདྲ། ད་ང་དག་ས་ཞུ་བ་ལ་ང་སྲིད་པའི་ནང་ལོ་ཁོ་རང་30་སོང་། པདྨ་བཀའ་ཐང་མ་ན་མ་མཇལ་ལ། ད་དེ་ཚང་མ་ཡིད་དུའང་མི་འདྲ། རེ་ནང་རེ་རེ་ང་ག་ཟུག་ཞིག་ང་ན་ཡིད་དུ་རག་ཡ། དེ་ཙ་ན་ང་ཏང་ཁེ་ན་པདྨ་བཀའ་ཐང་རོགས་ཙ་ན་ཡང་བར་མཚམས་ལ་ཁེ་ན་གན་ཊ་ཕེད་ཏེ་རེ་ཙོགས་རེ་གན་ཊ་རེ་ རེ་རེ་ཙོགས་གན་ཊ་ཕེད་ཕེད་ཙོགས་ང་ཏང་ངལ་གསོ་ཆ་སི་དུས་ཐོབ་བ་ནོག་པ། དེ་ཟ་ན་མཉམ་པོ་ཡང་ཕྱི་མི་རེ་རྒད་པོ་རེ་གྲྭ་པ་རེ་བཞུགས་ས་ན་དེ་ནི་ཁོང་ང་དུ་ཅི་ནོག་ཨ་ཅི་ནོག་ཟེར་རེ་ཁོང་ང་དྲིས་སེ་དེ་ཀ་ན་ཧ་གོ་མཁན་ཅིག་མེ་ནེ། གཅིག་གཉིས་པ་ཁེ་ནང་ང་ཏང་མཁན་པོ་རྡོ་རྗེ་བཞུགས་སེ་ཐུ་གཏིང་མོ་སྒང་མ་ནམ་ཅིག་མ་སང་ཅི་ཡ་ཁེ་ནང་པདྨ་ཁ་ཐང་ཡིན་ཁྲིད་ཅིག་སར་པིན། ང་ཏང་མཁན་པོ་རྡོ་རྗེ་བཞུགས་སེ་ཐུ། འོ་དེ་ཙ་ན་ཡང་ང་ཆ་ཚང་གི་མགོ་ན་འཇུག་མེན་ནང་བར་བར་ཡ་ཧྲིབ་ཧྲིབ་ལན་ཁ་ཅིག་ཁེ་ནང་པདྨ་ཁ་ཐང་མང་ཚ་ཅིག་ཁེ་ནང་ཁོང་ཡི་གྲོལ་སྐྱ་བ་ཚར་འདུག། པདྨ་ཁ་ཐང་ཁྲིད་ཚར་འདུག། དེ་ཙོགས་སེ་ཙ་པིག་རེ་ཧ་གོ་མཁན་རེ་ངེད་ཅག་ཚང་མའི་སྐུ་མདུན་ལ་ཞུས་སེ་ནོག། ཞུ་ཆ་སི་དོན་དག་པོ་ཁེ་ན་ཅི་གནས་ལུགས་ཤིག་དེ་ཙ་ན་ཤར་ཁ་ནོག། ག་ཟུག་མཛད་པ་འཕྲིན་ལས་ཤིག་མཛད་ཁ་ནོག། དེ་བོ་ཁེ་ན་ང་ཅག་ངེད་རང་མདུན་ལ་བོར་ཆ་རེ་ནང་རེ་རེ་བརྟག་ཞུ་བཏང་སེ་འདུག། ཁེ་ན་ང་ཟེར་མཁན་པོ་དེ་ན་ཁོ་རང་མ་ན་པདྨ་ཁ་ཐང་ཡོད་མཁན་པོ་ཁོ་རང་མ་ན་འདྲ་འདྲ་ཡིན་ནའི་ཞུ་ཆ་མ་ཁག་པོ། དེ་ཕི་ཡ་ཐུར་དགོངས་པ་མ་སོང་ཆད་པ་ལྷག་པ་མེད་པ་འཁྲུལ་པ་སོང་ཟེར་ན། བདེན་པས་དེ་ན་ཨིན་ན་ཆ་ལག་ཡོད་ན་ཨི་བོ་མ་འགྲིག་ཡ་ནོག། ཨི་བོ་མ་འགྲིག་ཡ་ནོག། ཨི་བོ་ཨི་ཟུག་ཟེར་དགོས་ཆོག། ཨི་བོ་ཨི་ཟུག་གི་ནོག་མོ་ལེ། སྤ་སྤེ་སལ། ཁ་ད་ལམ་སྟོན་སལ། དེ་ཁེ་ན་ངའང་མ་ཕན་ཐོགས་སྐྱོད་ཅན། དེ་ཁེ་ན་ང་རྟིང་མེ་རེ་སི་ཀ་ཁེ་ན་ངེད་ཅག་ཚང་མ་ཞུ་ན། དེ་ནི་ངེད་ཅག་ཡང་གསན་མཁན་གཟིགས་མཁན་ཚང་མ་ཕན་ཐོགས་སྐྱོད་ཅན་ནོག། དེ་ལ་ང་སྙིང་ཐག་པ་ན་ཐུགས་རྗེ་ཆེ་ཞུ། ཇུ་ལེ་ཚང་མ་ལ་བཀྲ་ཤིས་བདེ་ལེགས།